सखी देखलो देखा এই ফুলা থেকে পড়ে যাচ্ছিল সাথী মানে এই ফুলাগুলো কেতে সুন্দর যাচ্ছিল বললো এই সখী দেখলো দেখা সেই কালা ভাড়াটা এ ফুলে সে ফুলে কেমন চুমলা করছিল সাথী মানে আর দেখে না সেই বেচারিটা এই ডালে সে ডালে কেমন তৈরি বলেছিল সাথী এই সখী আর তুমি শুনে পাচ্ছ না সে কইলিটা তা মিঠা ছিল রে কেমিতি গাই যাচ্ছিল সাথী মানে সে কইলি গাইবা শুনি মতে বি এমতি গাইবা কি ইচ্ছা ছিল সাথী তাহলে আসলো এই প্রধান কি সব খেলিবা তারপরে শুনে এগুলোকে যাই গাই দেখি আমার ঘরকে পড়ে যাবা ঠিক আছে এই সখী মু যা কହୁছি মা দেখি শুনিবা এই সখী सुन पड़चा काइल गाऊच्या गीताला बमरा गुणू गुंजाना काइल गाऊच्या गीताला बमरा गुणू गुंजाना मड़ा यार तू बसंता लोके तुम्हारी माना मड़ा यार तू बसंता लोके तुम्हारी माना काइल गाऊच्या गीताला बमरा गुणू गुंजाना काइल गाऊच्या गीताला बमरा गुणू गुंजाना संगाते पीछे तेरे सवाना महा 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 की जाऊ के नाना जाती कुसुमा असला आम जा सैनिक गदिकी आम घर के पीछे संग मैंने
ରାଜହଂସୀଟା ନଈ ତୁଠରେ ବେଶ ଆନନ୍ଦରେ ଖିଲି ଖିଲି ଆସୁଛି। ଆଉ ସେଇ ରାଜହଂସୀର ଗୋରା ଗୋରା ଦେହରେ ଜଲଟୋପା ରାଶି ପରି ଭର୍ତ୍ତି ବାରିକ ପରି ଚମକି ଉଠୁଛି। ମୁଁ ସେଦିନ କହିଥିଲି ମୋ ପାଇଁ ଗୋଟାଏ ରାଜରାଣୀ ଖୋଜିବାର ଅଛି। ଆଉ ଖୋଜିବାକୁ ପଡ଼ିବ। ନଈ ତୁଠର ବୃକ୍ଷ ମୂଳରେ ଯୋଉ ସୁନ୍ଦରୀଟା ଛିଡ଼ା ହେଇଛି ତାକୁ ମୋର ଭାରି ପସନ୍ଦ ହେଇସାରିଛି। ତାକୁ ମୁଁ ବାରିକ ରାଜ୍ୟକୁ ନେଇ ମୋ ବାଟ ରାଣୀ କରି ରଖିବି। সেই বৃক্ষ মূলর সেই বৃক্ষ মূলর গোটায় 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 হেলে ভাই চেয়ারটা মোরটা বাস আর ভাই চারিজন সুন্দরীকে পছন্দ চেয়ারটা মোরটা জমা সেମିତି ହେବନି। ଯେକୌଣସି ଗୋଟାଏ ସୁନ୍ଦରୀକୁ ପସନ୍ଦ କରିବୁ ଆମେ ଦି ଭାଇ ଦି ଜଣକୁ ନେଇ ବାରିକ ରାଜ୍ୟକୁ ଚାଲିବୁ। এ ভাই তুমি গোটেকে নেব আর মুই গোটেকে নেবি আর তিনটা নিজ ঘরକୁ ফেরিଯିବେ। ঘরকে ফেরি গেলে মন্দুক নিয়ে আগে দুঃখ বড় এ সাং সাথী না আসি তো ঘরকে ফেরি গেলে মন্দুক নিয়ে বা আছি ভাই চেয়ার মোরটা আরে শোন আর কে যাচ্ছ ভাই মোকে কা চিন্তা রে আরে মুই তো চেয়ারটা মেজির ঘটা আছি দিন আরে পেন মারলে টাকা মি ছোটা মোকে কা চিন্তা রে মুই তো চেয়ারটা মেজির ঘটা আরে যেତେବେଳେ ଚାରିଜଣ ସୁନ୍ଦରୀକୁ ତୁ ଗୃହକୁ ନେଇଯିବୁ ଚାରିଜଣ ଏକତ୍ରିତ ହେଇ ଦୁର୍ଗା ରୂପରେ ତୋ ମୁଣ୍ଡରେ ଯଦି ବ୍ରଜପାତ କରିବେ ବଞ୍ଚି ପାରିବୁ ସାରା ମରିବୁ। ଭାଇ ଆରାମରେ ବସିକି ଖାଇବି। କେମିତି ଖାଇବ କେମିତି ଇ চেয়ার সুভদ্রা যোজনা নে অনলাইন করবি সুভদ্রা যোজনা নে অনলাইন করলে ভাই 5,000 মিলবা 5,000 মিলিব 20,000 আচ্ছা আরামরে বসির খাবি যদি সুভদ্রা যোজনা নি হেলা তারপরে কোন করিব মমতা যোজনা নে অনলাইন করবি। এই সরাই মমতা যোজনা পড়ি কেমিতি যোজনা মমতা যোজনা তুমি বিয়া নি হবার তানি জানো মমতা যোজনা বেলে ভাই যদি অনলাইন করবি 10,000 মিলবা 40,000 আরে আরামরে বসির খাবি 37 আরে চাচি তবে মানক পরিচয় জানি নবা তারপরে কথা আগକୁ বড়ে। আরে এই সুন্দরী বারে আরে শুনো ଏ ସୁନ୍ଦର ସମୁଦ୍ର ଲହରୀ ବନ ନୀଳ ଉର୍ପିଳ କେଶ ଧାବ ସତେଜ ଯେମିତିକି ଶଙ୍କର ଅପସରୀ ମଣ୍ଡଳକୁ କେବଳ ମୋରି କଣ ଆଉ ତମ ଘର କୋଉଠି ତମ ମାତା ପିତା କିଏ? ମୋ ପରିଚୟ ସତରେ ମୋ ପରିଚୟ ଶିବାଚାର୍ଯ୍ୟ ଦେଖ ମୋ ଜଣା ପୁରୁଷକୁ ମୋ ପରିଚୟ ଦେଇପାରିବି। ପ୍ରଥମେ ତୋ ପରିଚୟ କୁହ ତାପରେ ମୋ ପରିଚୟ ଶୁଣି ନେବ। ମୋ ପରିଚୟ କହିବାକୁ ପଡିବ। ଆରେ ଶୁଣ କହିଯା। ଆରେ ମୁଁ ହଉଛି ବାରିକ ରାଜ୍ୟର ରାଜା ରାଜେଶ୍ୱର ନାଗ୍ନି। ଆଉ ଆମେ ଫେରି ଭାଇ ଆସିଥିଲୁ ଜଣଙ୍କ ସନ୍ଧାନ ଏଇ କାନନ ମଧ୍ୟକୁ। ଆଉ କାନନ ମଧ୍ୟରେ ବୁଲିବା ସମୟରେ ହଠାତ୍ ତୁମମାନଙ୍କ ଶବ୍ଦ ଶୁଣି ସିଧା ଚାଲି ଆସିଲୁ ନଈ ତୁଠକୁ। ଶୁଣି ନେବ ପରିଚୟ? ହଁ ଶୁଣି ପରିଚୟ ତାହେଲେ ମୋ ପରିଚୟ ଶୁଣି ଏଠାରେ ଚାଲିଯିବ ତ? ନିଶ୍ଚୟ ଚାଲିଯିବି ଜମ୍ପା ରହିବି। ଆମ ରାଜ୍ୟ ଅଛି କାଞ୍ଚିପୁରା। ଆଉ ମୋ ପିତାଙ୍କ ନାମ ହେଉଛି ବୀରେନ୍ଦ୍ର। ଆଚ୍ଛା ଆଉ ମୋ ମାତାଙ୍କ ନାମ ହେଉଛି ସୁଚିତ୍ରା। ମୁଁ ତାଙ୍କ ଏକମାତ୍ର ଝିଅ ନାମ ମୋର ତନୁଜା। ତନୁଜା ତନୁଜା ଅତି ସୁନ୍ଦର ନାଟ ହେଇଛି। ଆଉ ଅଛନ୍ତି ମୋ ସହଚରୀ ମାନେ ଗଙ୍ଗା ଯମୁନା ସରସ୍ୱତୀ ଆଉ ଝରଣା। ଯେମିତି ସୁନ୍ଦରୀକୁ ସେମିତି ସହଚରୀ ବେଶ ମନୋଲୋଭା ଦେଖାଯାଉ। ଚାକ୍ଷୀ ଆରେ ଚାକ୍ଷୀ ଚାକ୍ଷୀ ଆରେ ମୋ ସେ ସୁନ୍ଦରୀର ପରିଚୟ ଜାଣି ସାର ପରିଚୟ ନେଇ ଆସି ମୋ ସୁନ୍ଦରୀ ନାଁ ହଉଛି ତନୁଜା। ଆଉ ତାଙ୍କ ସହଚରୀଙ୍କ ନାଁ ହଉଛି ଗଙ୍ଗା ଯମୁନା ସରସ୍ୱତୀ ଆଉ ଝରଣା। ଗଙ୍ଗା ଯମୁନା ସରସ୍ୱତୀ ହେଲେ ଭାଇ ତ୍ରିବେଣୀ ତ୍ରିବେଣୀ ସହିତ ମିଶିଲା ଝରଣା। ଆଚ୍ଛା ତା ସହିତ ମିଶିଗଲା ବ୍ରହ୍ମପୁତ୍ର। ବ୍ରହ୍ମପୁତ୍ର ପୁଣି କିଏ? ଛଡ଼ା ନିଜକୁ ନିଜ ହେଲେ ନାଟା କଣ କହିଲେ? ତନୁଜା କହିଲି ପରା। ତନୁଜା ତନୁଜା କହିଲି ଭାଇ ମୋ ନାଁ ତ ମୁଁ କହିଲି ମୋ ନାଁ କାହିଁ କହିଲି ଭାଇ ମୋ ନାଁ କାହିଁ କହିଲି? ତନୁଜା 3 ଅକ୍ଷର ବନାଗ୍ନି 3 ଅକ୍ଷର। ହେଲେ ଭାଇ ମୁଁ ଜାତକ ସୁଝଉଛି। ଆରେ ସଳ ଜାତକ ସୁଝଉଛୁ ଆଖି ଭାଇ ଏ କଳି ଯୁଗରେ ଲୋକେ ଭଲ ପାଇକି ବାହା ହଉଛନ୍ତି। ସେମାନଙ୍କର ତ ଜାତକ ସୁଝା ଯାଏନି। ଯେତେବେଳେ ମୋ ମନଟା ତା ମନ ସହିତ ମିଶିବାକୁ ଲାଗିଲାଣି ଜାତକର ଆଉ କୋଉ କାମ ଲାଗିବ? ସେ ଜାତକ ଆଉ ଜମା ଦେଖାଯିବନି। ମୋ ମନ ଯେତେବେଳେ ତା ସାଥିରେ ମିଶିବା ପାଇଁ ଚାହୁଁଛି ଆଉ ଜାତକ ଜମା ସୁଝେଇବେନି। ତମେ ତାକୁ ବୁଝେଇ ସୁଝେଇକି ମୁଁ ସେଇଆ କହୁଛି। ରଖିଦେ ତୋ ଜାତକ। ଆରେ ଏ ସଂସାରୀ କଣ ହେଲା? ସତରେ ଯେତେବେଳେ ମୁଁ
ତୁମକୁ ପ୍ରଥମ ଥର ଦେଖିଦେଇଛି ସତରେ ମନଟା ଆଉ ଜମାରୁ ଭଲ ମାନୁନିଲ ମୋ ବାରିକଙ୍କର ରାଜ୍ୟର ପାଟରାଣୀ କରିବା ପାଇଁ ମନରେ ମୋର ଇଚ୍ଛା ପ୍ରକାଶ କରିସାରିଛି ବନଗ୍ନି ସତେ ପାଗଳ ହେଇଯାଇଛି ମୁଁ ପାଗଳ ହେଇଯାଇଛି କେବଳ ତୁମର ଚନ୍ନଚନ୍ନିଆ ସୁନ୍ଦର ଚେହେରାଟାକୁ ଦେଖି ବାମନ ଏଇ ଚନ୍ଦ୍ରଲୋକ ହାତ ବଢୁଛ ନା ନିଶ୍ଚୟ ହାତରେ ପାଇବନି ଅବଶ୍ୟ ପାଇବ ଲୋକ ହସାଇ ଜମା ଯିବ ହେବନି ନା ମୁଁ ତ ମାରିକର ରାଜ୍ୟକୁ ଯିବି ଅନୁଜା ନା ମୁଁ ତ ପଟରାଣୀ ହେବି କଣ କହୁଛ? ତୁମେ ଏଠା ଚାଲିଯାଅ ଆସିଛି ଯେତେବେଳେ ପାଇଛି ସମ୍ମୁଖରେ ଆଉ ଛାଡ଼ିକି ଜମାରୁ ଯିବିନି ବନଗ୍ନି ହାଲୋ। ତୁମେ କଣ ଭାବୁଛ ତୁମ କଥାରେ ମୁଁ ରାଜି ହେଇଯିବି ତୁମେ ଯେତେ ସେ କଲେ ମଧ୍ୟ ମୋତେ ଛୁଇଁ ବି ପାରିବନି ତୁମେ ମତେ ଭଲ ଭାବରେ ଜାଣିନ ତନୁଜା ଆଉ ଭଲ ଭାବରେ ଚିହ୍ନିନ ବନଗ୍ନି ଆପେ ଯାହା ଚାହେଁ ସେଇଆ କରେ ମୁଁ ତୁମକୁ ବିବାହ କରିବା ଅପେକ୍ଷା ମୁଁ ଡେଇକି ଆତ୍ମହତ୍ୟା କରିଦେବି ସଭା ସେମିତି ହବାକୁ ବନାଗ୍ନି ଦବନି এই বনাগ্নি ଥରେ ତୁମ ଉପରକୁ ଆଖି ପକେଇଛି ମାନେ ପଳେ ପଳେ କୌଶଳ କରି ମୋ ମାଣିକଙ୍କର ରାଜ୍ୟର ପାଟରାଣୀ କରିବି ନା ନା ନିଶ୍ଚୟ କରିବି ନା ମୁଁ ତ ଭାରି ଧନ୍ୟବାଦ ଅଛି ମୋତେ ଛାଡ଼ିଦିଅ ଆଉ ଛାଡ଼ିବିନି ଲୋ ଆସ ଭଲରେ ଭଲରେ କହୁଛି ମୋ କଥା ମାରିବ ପାଖକୁ ଚାଲିବ ନଚେତ୍ এই নই টুটরে তোর ছন্ন ছন্নিয়া গোরা দেহরে ওটাই কোলা দাগ লগেই দেবি আস আসলা ভাই এরে সালাডা এইটা এইটা গোটা পাগল পাগলটা এইটা পাগল আরে চাকি তো ঠিক কইছু এই সালাকে দেখিবা গলে গোটে পাগল পরে দেখা যাচ্ছে ভাই আরে সালা পাগল টিকল পে আস আই আদড়া আগে যাবে আই গেস এ ভাই তুমি সমস্ত মিশিকি খেলা খেলুছ না মু भी तुम পরি খেলা খেল তু বাই সালা কোন কই আমি খেলো খেলুছ তুই ইয়াকু খেলো বলি ভাবি নেছ এই এটি আমার খেলো জানি না ভলরে ভলরে কইছি জায়গা ছাড়ি চালি যা কইছি না মু জিবিনি যা কইছি জিবিনি আরে কাহি কি অবু যাଉଛି পহিলি প্রায় ঠিক খেলো চালিনি মু भी तुम সাথে খেল আরে সালা পাগলটা এটা খেলো নুহরে মতে দেখলি তুমি মানে আরে সালা কেমনে বুঝছ মু तुम সাথে খেল কোন ହେଲା ପହିଲି ପୁରା ଖେଳ ଚାଲିନି ଏ এ ভাই ଚାଖି ভাই ଏ ଶଳା ପାଗଳଟାକୁ ବୁଝାଇଲେ ମଧ୍ୟ ବୁଝୁନି ଏ ଶଳା ୟାକୁ ଖେଳ ବୋଲି ଭାବି ନେଇଛି ভাই ହେଲେ ଚାଖି ভাই ପାଗଳ ଲୋକଟା ତାକୁ ଆଉ ବୁଝେଇ ହବନି বুঝে হবনি ଖେଳଟା ଖେଲେଇ ଦେବାକୁ ପଡ଼ିବ নিজ তুমি তা সହିତ খেল খেলিବାକୁ ପଡିବ ନିଶ୍ଚୟ ତାପରେ ଯାଇ ଶଳାଟା ଏଠାରୁ ଯିବ ଆରେ ହେଇ ଆରେ ପାଗଳ ମତେ ଡାକୁଛି ଖେଳ ଖେଳିବ ପୁରା তুমি ମୋ ସହିତ ଖେଳିବ খেলিবি ଖେଳିବ କୋଉ ଖେଳ ଜାଣିଛ কোউ খেল ଆଁ? এ ভাই মতে গোটিয়ে খেলা মনে পড়িগলা କୋଉ ଖେଳ ମନେ ପଡ଼ିছে ନା ଦେଖିବା କେତେ ମଜା ଲାଗିବ ସୁନ୍ଦରୀ ସେ ଖେଳ ନାଁଟା କ'ଣ କହିଲେ ସେ ଖେଳର ନାମ ଆଁ? ସେ ଖେଳର ନାମ ହେଉଛି ବରକନିଆ ଖେଳ ଆରେ ମୋର କନିଆ ଖେଳ ଖେଳନ୍ତି ଖେଳନ୍ତି ନା ଖେଳନ୍ତି କେମିତି ଖେଳନ୍ତି କେମିତି ଖେଳନ୍ତି ଦେଖ ଭାଇ ମୁଁ କନିଆ ଆଚ୍ଛା ତୁ କନିଆ ତୁମେ ବର ତୁ ବର ହେଇଯିବ ବାହାଘର ତୁ ବାହା ଶଳା ପାଗଳ କଣ କରିବେ ତୁ କନିଆ ହେବ ମୁଁ ବର ହେବି ତୋ ସହିତ ପୁଣି ମୋର ବାହାଘର ହବ ଖେଳରେ ଓ ଖେଳରେ ଦେଖିବା କେତେ ମଜା ଲାଗିବ ସୁନ୍ଦରୀ ଆଉ ଖେଳିବ ତାହେଲେ ଖେଳିବା ରେଡି Ready. ରେଡି ହଁ। ଏ ଆମେ ଖେଳିବାରେ ଆଚ୍ଛା ବରକନିଆ ଖେଳ ଓହୋ ହରି ବୋଲ মা খুশি হনারে তু সলা মন্দ ভাগ
ଭଲ ଚିନି ସାରିଛ ଆମ ଦି ଜଣଙ୍କର ବାହାଘର ହବ ପ୍ରଥମେ ତୁମକୁ ମାଣିକ ରାଜ୍ୟର ନଈଆର ପାରିରେ ମୋର ଜଣେ ପୂଜ୍ୟ ଗୁରୁଜୀ ଅଛନ୍ତି ବଜୁ ଶବର ତାଙ୍କରି ଗୃହରେ ନେଇ ତୁମକୁ ଛାଡ଼ିବାକୁ ପଡ଼ିବ ତାପରେ ମାଣିକ ରାଜ୍ୟର ଜନପ୍ରଜା ସହିତ ମୋର ଯାତ୍ରୀ ନେଇ ମୁଁ ସେଠାକୁ ଯିବି ଏ ଭାଇ ସେ ବଦ୍ଧୁ ସବର ବୁଢାକୁ ମୁଁ ବାପା ବୋଲି କହିବି ଆଉ ମୁଁ ଶ୍ୱଶୁର କହିବି କେତେ ବାଜା ବାଜିବ ଲାଗିବ ତାପରେ ମୋର ଓଢ଼ଣା ଖୋଲି ଏମିତି ପଣେ ଦେବି ସଳା ଜୀବନରେ ଆଉ କେବେ କାହା ସହିତ ଖେଳ ଖେଳି